ແມ່ເຈົ້າໄປໃສ? ເຮືອນບໍ່? ນີ້ພີ່ນ້ອງ ນີ້ເນາະ ປຶບປຶບປັບ ນີ້ ອັນນີ້ຄືໝ່ອງຫຼັບໝ່ອງນອນຂອງພວກເພິ່ນເນາະ ແຕ່ອະນາຄົດນີ້ກະຊິ ຖ້າເຮົາບໍ່ປັດເຄຍດີກະນອນກະໄດ້ຄືເກົ່າເດ້ພີ່ນ້ອງເອີຍ ຫຼັງນີ້ກະໄດ້ເນາະ ຖ້າມີແຜ່ນມີຜ້າຈັບເຈືອນະເນາະ ຫຼັງບັກໃຫຍ່ຢູ່ອັນນີ້ກະໄດ້. ສະບາຍດີເດີ ຊ່າງເກດເດີ. ໂດຍ ສະບາຍ. ຍັງມາຄືເກົ່າ ສຳເລັດບໍ່ມື້ນີ້? ຄືວ່າແລ້ວສຳເລັດ ຄືວ່າແລ້ວມື້ນີ້ເນາະ. ໂດຍ ໂດຍ. ສ່ວນໂຕເທພົງເທພື້ນ ໂບກນີ້ມັນຊິນານແຮງແທ້. ໂບກ ໂບກມັນຢາກໂດດຕະຫຼອດ. ເພາະເປັນບານທີ່ເຮົາ ເປັນບານໄມ້ອັນ ບານປະຕູໃບດຽວນີ້ພີ່ນ້ອງ ເຮົາຕ້ອງເຈາະເອົາ ເຂົາເອີ້ນເຈາະແຕ່ງເອົາ ທຸກຫຼັງພີ່ນ້ອງ ແຕ່ວ່າເຮົາຕ້ອງສັ່ງສະເພາະໂລດເນາະ ສະເພາະໂຕແລ່ນດອງ. ໃສ່ກຸນແຈ ເພິ່ນຊື້ມາແລ້ວບໍ່ກຸນແຈເນາະ? ຍັງບໍ່ໄດ້ຊື້. ໂອ້ ເພິ່ນຊິໃສ່ດຸກບິດບໍ່ນີ້? ເລີຍ ແມ່ນນະ ທາງເຮືອນນ້ອງລັງນີ້ ວ່າຈັນຊິເຮັດແບບນີ້ພີ່ນ້ອງເອີຍເນາະ. ໂຕນີ້ປິດຄືເກົ່າ ແຕ່ວ່າໂຕນີ້ປ່ອຍໂລ່ງ ປ່ອຍເລີຍ. ປ່ອຍໂລ່ງເລີຍໂຕນີ້ ແລ້ວກະມາກັ້ນຫ້ອງຢູ່ນີ້ ເອົາປະຕູເຂົ້າຢູ່ນີ້ ເປັນຫ້ອງຍາວເລີຍໂຕນະ ໂລ່ງເລີຍ. ແຕ່ກະຫ້ອງໂຕນີ້ ຫ້ອງມີຄືເກົ່າ ບໍ່ ອັນນີ້ກະມີຄືເກົ່າ ແຄ່ກັ້ນຫ້ອງນີ້ ກັ້ນມານີ້ ໂຕນັ້ນນະຍາວເລີຍຫ້ອງໂຕນັ້ນ. ໂຕນີ້ແບບໂຕນີ້ຍາວເລີຍ. ແມ່ນ ແຕ່ກະຫ້ອງນີ້ກະປົກກະຕິນີ້. ເອີຍ ນອນຢູ່ພີ້ບໍ່? ໂອ້ ເພິ່ນທາສີເດ້ ສີໄມ້ສະແລັກເນາະ ເງົາງາມ. ຄົນທາສີກໍເປັນຕົວະນີ້ພີ່ນ້ອງເນາະ ບໍ່ຕ້ອງຈ້າງຄົນແລ້ວນີ້ເນາະ ເຮັດເອງເລີຍ. ເຈົ້າເນາະ ຟ້າຝົນຄືເກົ່າພີ່ນ້ອງເອີຍ ມື້ນີ້ເນາະ ຝົນດິນຍ້ອຍ ຄອຍນາງຄືເກົ່າພີ່ນ້ອງເອີຍ. ໂທ້ ເນາະ ກ່ອນອື່ນກາບທັກທາຍສະບາຍດີເດີເນາະ ພໍ່ແມ່ພີ່ນ້ອງກັນໝົດສູ່ຜູ້ສູ່ຄົນ ເຈີກັນກັບບ່າວຈັນອີກແລ້ວພີ່ນ້ອງເນາະ. ມື້ນີ້ກະເນາະ ພົບພໍ້ກັນມື້ນີ້ກະ ທາງບ່າວຈັນກະມາອັບເດດເຮືອນຊານຂອງນ້ອງປັອບປີ້ອີກຄືເກົ່າພີ່ນ້ອງເອີຍ ມື້ນີ້ເນາະ. ກະຖືວ່າມື້ນີ້ເນາະ ກະຄືຊິມີຄວາມສຳເລັດຢູ່ຂ້າງບົນມື້ນີ້ພີ່ນ້ອງເອີຍເນາະ ຄືຊິໃສ່ປະຕູອີ່ຫຍັງຮຽບຮ້ອຍແລ້ວມື້ນີ້ພີ່ນ້ອງເອີຍ. ແຕ່ວ່າ ໂອ້ ຟ້າຝົນນີ້ເນາະ ຖືວ່າເຮັດເຮືອນຍາມນີ້ ໂຊກດີທີ່ວ່າເຮົາເຫັນຮູມັນຮົ່ວແຫຼະພີ່ນ້ອງເອີຍເນາະ. ເວລາຕອກຕະປຸກຕະປູເນາະ ບາງຜູ້ບາງຄົນ ບາງເຮືອນເຮັດເຮືອນຍາມແລ້ງນີ້ ພໍຝົນຕົກນີ້ກໍຍ້ອຍຍາມຍ່າງແຫຼະພີ່ນ້ອງເອີຍເນາະ. ອັນນີ້ກໍຄືຊິທົດສອບລອງເບິ່ງແຫຼະ ກໍຄືຊິບໍ່ມີນະເນາະ ຟ້າຝົນຮົ່ວນີ້ພີ່ນ້ອງເອີຍ. ໂຕ ນີ້ເນາະ ຖານບັນໄດເພິ່ນກໍຄືຊິສຳເລັດມື້ນີ້ພີ່ນ້ອງເອີຍເນາະ. ອັນໂຕຖານລຸ່ມສຸດນີ້ໜ້າຊິເຮັດເພື່ອເທພື້ນເລີຍເນາະ ເທພື້ນມາໜ້າຈະພຽງກັບໂຕທາງລຸ່ມນີ້ແຫຼະພີ່ນ້ອງເອີຍ ນີ້ເນາະ. ຝົນລິນຝົນຮົ່ວພີ່ນ້ອງເອີຍເນາະ. ກະຖືວ່າເປັນອີກຫຼັງໜຶ່ງແຫຼະພີ່ນ້ອງເອີຍເນາະ ສຳເລັດແລ້ວ ຖືວ່າສຳເລັດແລ້ວເນາະພີ່ນ້ອງເນາະ. ແລ້ວເຮືອນແລ້ວຂ້າງເທິງນີ້ກະ ຄຳວ່າຊິຂຶ້ນເຮືອນຂຶ້ນຊານເລີຍກະຖືວ່າໄດ້ນະພີ່ນ້ອງເອີຍ. ເທພຸງເທພື້ນ ດຽວເຮົາຈັ່ງເທນຳຫຼັງກະໄດ້ນະພີ່ນ້ອງເອີຍເນາະ ໃຫ້ມັນແດດມັນນາຍກວ່ານີ້ກ່ອນ ເພາະວ່າການແກ່ຫີນແກ່ດອນມານີ້ກະລຳບາກພີ່ນ້ອງເອີຍເນາະ. ໂຕ ທາງນີ້ເປັນເຮືອນຫຼັງເກົ່າຂອງລາວພີ່ນ້ອງເອີຍເນາະ. ພາກັນຫຼັບກັນນອນຢູ່ນີ້ກ່ອນ. ໂຕ ແມ່ເຈົ້າໄປໃສ? ເຮືອນບໍ່? ນີ້ພີ່ນ້ອງເອີຍ ນີ້ເນາະ ປຶບປຶບປັບ ນີ້ ອັນນີ້ຄືໝ່ອງຫຼັບໝ່ອງນອນຂອງພວກເພິ່ນເນາະ. ແຕ່ອະນາຄົດນີ້ກະຊິ ຖ້າເຮົາບໍ່ປັດເຄຍດີກະນອນກະໄດ້ຄືເກົ່າເດ້ພີ່ນ້ອງເອີຍ ຫຼັງນີ້ກະໄດ້ເນາະ ຖ້າມີແຜ ຜ່ນມີຜ້າຈັບເຈືອນະເນາະ ຫຼັງບັກໃຫຍ່ຢູ່ອັນນີ້ກໍໄດ້ ແຕ່ວ່າແຜ່ນຜ້າບໍ່ອັນນັ້ນວ່າຊັ້ນຊະ ພີ່ນ້ອງເອີຍເນາະ. ສະບາຍດີ. ສະບາຍດີເນາະ ເຮັດຫຍັງກິນເນາະນີ້ເນາະ? ປາ. ປາ. ໂອ້ ພີ່ນ້ອງເອີຍເນາະ ເຮັດສູ່ຊ້າງກິນບໍ່? ໂດຍ. ພີ່ນ້ອງເອີຍເນາະ ນັບຢ້ານຈໍ້ໃກ້ເຂົ້າມາໄດ້ ມື້ຂຶ້ນເຮືອນນີ້ເນາະ. ຫາມື້ຫາວັນໄດ້ແລ້ວບໍ່? ທາງເຈົ້າຊິຂຶ້ນມື້ໃດ? ນຳລູກລະ. ຮະ? ປັບລະ. ພີ່ນ້ອງເອີຍເນາະ ກະໝູ່ຄູ່ກະຄືຊິຫຼາຍຢູ່ເດ້ເນາະ. ໂດຍ. ເບິດໃນໂບດນີ້ແຫຼະເນາະ. ຄຳວ່າຫາຜູ້ໃດຜູ້ໜຶ່ງນີ້ກະບໍ່ຫານີ້ກະຄືບໍ່ຄືເນາະ. ໂດຍ. ຕ້ອງໄດ້ຮອດເພິ່ນເບິດຫັ້ນແຫຼະ ເວລາມາລວມ ພີ່ນ້ອງເອີຍ. ມາລວມມື້ລວມໂບດ ກະລອງເບິ່ງກ່ອນ ພີ່ນ້ອງ ປຶກສາທີມງານກ່ອນເນາະ ແລ້ວເຮືອນແລ້ວກະຢາກຂຶ້ນນອນແດ່ເນາະ. ໄດ້. ເພາະວ່າເຮືອນມັນກະຝົນປຽກຄືຄູ່ມື້ນີ້ ພີ່ນ້ອງເອີຍ. ປຽກເລີຍ. ຮະ? ໝົດ. ປຽກໝົດເລີຍ. ໂທ້ ພີ່ນ້ອງ ຝົນພະເນາະ ຝົນພະຝົນຮົ່ວແລ້ວ ພີ່ນ້ອງເອີຍ ສຳບໍ່ປິແລ້ວ. ແລ້ວກະຢາກຂຶ້ນໄປນອນແລ້ວບາດນີ້ວ່າຊັ້ນຊະ. ກະມີແຕ່ຊິພາກັນເລັ່ງມືເນາະ ເພິ່ນກະເລັ່ງມືຢູ່ ຊ່າງກະໄດ້ ພີ່ນ້ອງເອີຍເນາະ. ແລ້ວກະຈັ່ງຂຶ້ນໄປ ບໍ່ຕ້ອງມີພິທີຫຍັງມາກມາຍເນາະ ເພາະວ່າທາງສາສະໜາຄຣິດເພິ່ນນີ້ ມີແຕ່ມາອວຍພອນເນາະ ນັ່ງອວຍພອນພະເຈົ້າ ແລ້ວກະມີພິທີຕີຕອງເລັກນ້ອຍ ພີ່ນ້ອງ ກິນເຂົ້າກິນນ້ຳຮ່ວມພາກັນ ແລ້ວກະແລ້ວເນາະ. ບໍ່ໄດ້ມີພາກົງພາຂວັນ ພີ່ນ້ອງເອີຍ. ຊາເຫັນເຮືອນນ້ອງນາງນ້ອຍທີ່ຂຶ້ນ ດຽວເພິ່ນຮ້ອງລຳທຳເພງເນາະ ມ່ວນຊື່ນ ແລ້ວກະແລ້ວ ພີ່ນ້ອງເອີຍ. ກະແບບວິທີລຽບງ່າຍເນາະ. ເອົາ ລຸ້ນກັນຊະ ພີ່ນ້ອງເອີຍເນາະ ຜູ້ໃດຍັງມີງົບມີງັບຢູ່ເນາະ ໃນການຊື້ຂອງຢູ່ຂອງກິນ ໃນການວັນຂຶ້ນເຮືອນນີ້ ພີ່ນ້ອງເອີຍເນາະ ກະຕິດຕາມເບິ່ງແລ້ວກັນ. ກະຖືວ່າສຳເລັດ ພີ່ນ້ອງເອີຍ ອີກຫຼັງໜຶ່ງຢູ່ນີ້ໄປພຸ້ນລະ. ບາດນີ້ກະຊິໄປເບິ່ງກັນຢູ່ບ້ານອາໄລພຸ້ນລະບາດນີ້ ພີ່ນ້ອງເອີຍເນາະ. ອັນນີ້ໝາເຈົ້າບໍ່ນີ້? ບໍ່ແມ່ນ. ໂອ້ ນຶກວ່າ ຄຳວ່າເຫັນຢູ່ປ່າຢູ່ດອນນີ້ ຂ້ອຍວ່າໝາປ່າໝາຈອກເດ້ນີ້ ພີ່ນ້ອງເອີຍເນາະ ຄ້າຍໆໝາຈອກຊ້ຳ. ໂອ້ ເອົາ ຂຶ້ນເບິ່ງຊ່າງເພິ່ນກ່ອນເດີ ຊະເດີ ເຮັດສູ່ເພິ່ນກິນໂລດເດີເນາະ. ອັນນີ້ເປັນເສດໄມ້ທີ່ເພິ່ນຕັດເນາະ ເປັນໄມ້ຈຸຟືນຈຸໄຟຢ່າງດີເລີຍເດ້ນີ້ ພີ່ນ້ອງເອີຍເນາະ. ດຸກຄັກປານຫຍັງເດ້ນີ້. ອັນນີ້ເປັນເສດທີ່ເຫຼືອຂອງໄມ້ ພີ່ນ້ອງເອີຍເນາະ. ໂທ້ ຕັດພາບມາທາງນີ້ກ່ອນ. ໂອ້ ຊ່າງເຮົາ ຊ່າງເກດເຮົາ ພີ່ນ້ອງເອີຍ ທາງນີ້ກໍມາຄືເກົ່າຢູ່ມື້ນີ້ເນາະ. ສະບາຍດີເດີ ຊ່າງເກດເດີ. ພີ່ນ້ອງເອີຍ ໂທ້ ກຳລັງປະສົມປູນນີ້ຊິ ອັນນີ້ບໍ່ ຊິສາບບັນໄດນີ້ເນາະ. ໂທ້ ພີ່ນ້ອງເອີຍ 50 ແຜ່ນເດີ ພີ່ນ້ອງເດີເນາະ ສຳລັບແປ້ນປູບ້ານຫຼັງນີ້ ເຫຼືອຢູ່ສອງແຜ່ນ ໄມ້ 50 ແຜ່ນນີ້ ພີ່ນ້ອງ ເຫຼືອຢູ່ສອງແຜ່ນຄໍເລາະເນາະ. ກໍຖືວ່າໃຊ້ແປ້ນຫຼາຍສົມຄວນເນາະ. ທາງອາຈານເພິ່ນສັ່ງໄມ້ມາ ເພິ່ນສົ່ງລາຍການໄມ້ໃຫ້ມື້ວານນີ້ ພີ່ນ້ອງເອີຍ. ເພິ່ນສົ່ງລາຍການໄມ້ໃຫ້ ກໍເບິ່ງໄມ້ແປ້ນປູ 50 ແຜ່ນພໍດີເນາະ. ເຫຼືອຢູ່ສອງແຜ່ນບໍ່ ພໍ່ຊ່າງ? ແຜ່ນດຽວ ແຜ່ນດຽວ ເກືອບວ່າພໍດີເນາະ. ໂອ້ ເປັນນີ້ໃດ ເປັນນີ້ໃດເນາະ. ສະບາຍດີ ສະບາຍດີ. ໂດຍ ໂດຍ ສະບາຍ. ຍັງມາຄືເກົ່າ. ສຳເລັດບໍ່ມື້ນີ້? ຄືວ່າແລ້ວສຳເລັດ ຄືວ່າແລ້ວມື້ນີ້ເນາະ. ໂດຍ ໂດຍ. ສ່ວນໂຕເທພຸງເທພື້ນ ແຕ່ວ່າໂບກນີ້ມັນຊິນານແຮງແທ້. ໂບກ ໂບກມັນຢາກໂດດຕະຫຼອດ. ຕ້ອງ ມັນປຽກເດ້ ເນາະ. ບໍ່ເອົາອັນປູນແດງໃຫ້ໂບກເນາະ ມັນຈັ່ງແຫ້ງໄວ. ປູນຂຽວນີ້ມັນບໍ່ຢາກແຫ້ງເດ້. ເພາະວ່າບໍ່ມີໃຜຕ້ອງກັນ ສ່ຳນີ້ກໍໄດ້. ສະບາຍດີ. ເອົາ ອັນ ໂດຍ ໂດຍ ເຄື່ອງຊູກຳລັງອີກກ່ອນ. ມື້ນີ້ໄດ້ຈັກຮ້ອຍແລ້ວມື້ນີ້? ຍັງ ຍັງຢູ່. ໂດຍ. ພໍດີແລ້ວຊັ້ນ ພີ່ນ້ອງເອີຍເນາະ ກິນຫຼາຍພໍດີ. ເອົາ ຂຶ້ນເບິ່ງກ່ອນ ເທິງພຸ້ນ ເທິງເພິ່ນເປັນນີ້ໃດເນາະ. ບັນໄດບັນດາງ ງົດງາມເດ້ພີ່ນ້ອງເອີຍເນາະ. ເຈົ້າ ອັນນີ້ເປັນ ບໍ່ແມ່ນໄມ້ 48 ເນາະ ອັນນີ້ເປັນໄມ້ໜ້າ 10. ແຕ່ເຮືອນນ້ອງລັງນີ້ຊິເອົາເປັນໄມ້ 48 ເອົາ ພີ່ນ້ອງເນາະ. ໜ້າ 10 ໄປເລີຍ ໂຄງໄມ້ຍາວ ແມ່ນນະ ກຳລັງໃສ່ຂັ້ນຕອນໃສ່ປະຕູມື້ນີ້. ນີ້ແຫຼະພີ່ນ້ອງເອີຍເນາະ ກະຖ້າເຮົາເອົາອອກມານອກ ມັນກະຊິປະມານນີ້ເນາະ. ມັນກະຊິບັງ ເວລາເຮົາເປີດແບບນີ້ແດ່ ກະເກະກະໜ້ອຍໜຶ່ງ ກະໄດ້ຢູ່. ນີ້ເຮົາກະຕ້ອງເປີດໃຫ້ສຸດແບບນີ້ແຫຼະເນາະ. ໂດຍ ກະໄດ້ຢູ່. ຕ້ອງໃຊ້ໄມ້ຂອບປິດເນາະ ປິດອັນນີ້ ເພາະວ່າມັນເປັນບານຄູ່ ເຂົາບໍ່ໄດ້ແລ່ນລ່ອງໃຫ້ເດ້. ເພາະວ່າເປັນບານທີ່ເຮົາ ເປັນບານໄມ້ອັນ ບານປະຕູໃບດຽວນີ້ພີ່ນ້ອງ ເຮົາຕ້ອງເຈາະເອົາ ເຂົາເອີ້ນເຈາະແຕ່ງເອົາທຸກຫຼັງພີ່ນ້ອງ. ແຕ່ວ່າເຮົາຕ້ອງສັ່ງສະເພາະໂລດເນາະ ສະເພາະໂຕແລ່ນລ່ອງ. ໃສ່ກຸນແຈ ເພິ່ນຊື້ມາແລ້ວບໍ່ກຸນແຈເນາະ? ຍັງບໍ່ໄດ້ຊື້. ໂອ້ ເພິ່ນຊິໃສ່ລູກບິດບໍ່ນີ້? ບໍ່ ຫຼືວ່າ ເພິ່ນວ່າບໍ່ໃສ່ລູກບິດ ໃສ່ແຈທຳມະດາ. ເອົາທຳມະດາເນາະ. ເພາະວ່າຖ້າເອົາລູກບິດນີ້ມັນຢາກເສຍໄວເດ້ພີ່ນ້ອງເອີຍ ທຸກຫຼັງເລີຍທີ່ໃສ່ລູກບິດນີ້ບໍ່ດົນເນາະ. ເຮົາກັບຄືນມາອັບເດດເຮືອນນີ້ຢາກເພໂລດ ເພາະວ່າລູກບິດມັນກະແທກເຂົ້າກະແທກອອກແດ່ ຕ້ອງໃສ່ນັ້ນເອົາ ທຳມະດາກໍໄດ້ ໃສ່ລັອກເທິງລັອກລຸ່ມເອົາ ຢ່າງດີເລີຍພີ່ນ້ອງ. ແຕ່ວ່າບານປະຕູໂຕນີ້ຍັງບໍ່ທັນໄດ້ທາສີເນາະ ເພິ່ນຍັງຊິທາຢູ່ບໍ່ນີ້ພີ່ນ້ອງເອີຍ? ຕ້ອງທາໄດ້ເນາະ. ສີເພິ່ນເຫຼືອຢູ່ບໍ່ ອັນຊ່າງ? ສີເພິ່ນຢາກເບິດບໍ່ໄດ້ ສີຍັງໜ້ອຍໜຶ່ງ. ເພິ່ນຍັງສັ່ງມາຢູ່. ຍັງບໍ່ພໍດອກເນາະ ຄັນບໍ່ຊື້ໃໝ່ເນາະ ຕ້ອງຊື້ອີກ. ຄັນບໍ່ຍ້ອມມັນກໍບໍ່ຄືເດ້ເນາະ. ແມ່ນ. ມັນກະເປັນ ມັນກະບໍ່ງາມ ມອດກະກິນ. ສີນີ້ມັນກະຊ່ອຍໄດ້ຫຼາຍຢ່າງ. ຄາດວ່າມື້ນີ້ຄືຊິສຳເລັດເນາະ ມື້ນີ້ເນາະ. ມີແຕ່ຖ້າວ່າຂຶ້ນເຮືອນຂຶ້ນຊານໄດ້ກະຂຶ້ນກ່ອນ ພີ່ນ້ອງເອີຍ ເພາະວ່າເທພື້ນນີ້ເຮົາເທນຳຫຼັງກໍໄດ້ເນາະ. ຍິ່ງຟ້າລົມຝົນຕົກໄປຊີ້ ລາວແຮ່ງຢາກຂຶ້ນມານອນເດ້ນີ້ ພີ່ນ້ອງເອີຍເນາະ. ມັນຍາມໜາວກໍອຸ່ນແດ່ບາດນີ້ ພີ່ນ້ອງເອີຍ. ນອນອຸ່ນນອນມ່ວນແລ້ວເຮືອນນ້ອງປັອບນີ້. ເຮີ້ຍ ຕະໂລະເຮົາຄືບໍ່ເຫັນມື້ນີ້? ວັນເສົາເດ້. ໂອ້ ເພິ່ນພັກຜ່ອນ. ໂອ້ ໃຫ້ກວ່ານັກຮຽນເນາະ ຕະໂລະນີ້ເນາະ. ຍັງພໍຍັງງຽບເຫງົາ ຄຳເພິ່ນຢູ່ນີ້ ປຸກປຸກເປັກແລ້ວນີ້ ພີ່ນ້ອງເອີຍເນາະ. ວັນເສົານີ້ແມ່ນຢຸດ. ໂອ້ ສ່ຳວ່ານັກຮຽນເນາະ. ວັນເສົາອາທິດຢຸດ ພີ່ນ້ອງເອີຍ. ບໍ່ໄດ້ແລ້ວດຽວນີ້. ມື້ວ່າພໍ່ເຮັດອັນ ພໍ່ມັນວ່າຊິໄປ ເຂົາກໍເຈົ້າໄປນີ້ແລ້ວລະ ແລ້ວລາວກໍບໍ່ໄປ. ເພິ່ນເຂົ້າສາສະໜານັ້ນເດ້ເນາະ. ໂດຍ. ວັນອາທິດນີ້ຫ້າມເຮັດຫຍັງໄດ້ເລີຍ ເພິ່ນເຫັນຫຼາຍຄົນເດ້ເນາະ ວັນອາທິດນີ້ບໍ່ໄດ້ເຮັດວຽກເຮັດງານ ພາກັນພັກຜ່ອນ. ວັນອາທິດວັນເສົາເຮັດຫຍັງບໍ່ໄດ້. ເນາະ. ໂອ້ ສ່ຳເປັນນັກຮຽນແລ້ວບາດນີ້ເນາະ ຕະໂລະນີ້. ໂອ້ຍ ເອົາລະ ຄັກຢູ່. ແຕ່ວ່າທັງຕຸພໍ່ນີ້ບໍ່ໄດ້ແມ່ນເດ້ເນາະ ເຮັດໄດ້ຕະຫຼອດເນາະ. ນອກຈາກອັນມີວຽກຈຳເປັນ ພີ່ນ້ອງ ຈັ່ງໄດ້ຢຸດເນາະ. ສຸດເບິດ ພີ່ນ້ອງເນາະ ພໍດີເບິດອັນ 150 ແຜ່ນ. ແປ້ນອັນນີ້ເນາະ. ແຕ່ວ່າເຮືອນນ້ອງຫຼັງຕໍ່ໄປນີ້ອາດຈະບໍ່ໄດ້ມີໂຊນໂຕນີ້ ໂຊນໂຕນີ້ຈະບໍ່ໄດ້ມີເລີຍ ແມ່ນນະ. ທາງເຮືອນນ້ອງລັງນີ້ວ່າຈັນຊິເຮັດແບບນີ້ພີ່ນ້ອງເອີຍເນາະ. ໂຕນີ້ປິດຄືເກົ່າ ແຕ່ວ່າໂຕນີ້ປ່ອຍໂລ່ງ ປ່ອຍເລີຍ ປ່ອຍໂລ່ງເລີຍໂຕນີ້ ແລ້ວກະມາກັ້ນຫ້ອງຢູ່ນີ້ ເອົາປະຕູເຂົ້າຢູ່ນີ້ ເປັນຫ້ອງຍາວເລີຍໂຕນະ ໂລ່ງເລີຍ. ແຕ່ກະຫ້ອງໂຕນີ້ ຫ້ອງມີຄືເກົ່າ ບໍ່ ອັນນີ້ກະມີຄືເກົ່າ ແຕ່ກັ້ນຫ້ອງນີ້ ກັ້ນມານີ້ ໂຕນັ້ນນະຍາວເລີຍຫ້ອງໂຕນັ້ນ. ໂຕນີ້ແບບໂຕນີ້ຍາວເລີຍ. ແມ່ນ ແຕ່ກະຫ້ອງນີ້ກະປົກກະຕິນີ້ ອັນນີ້ກະເຮັດປົກກະຕິ ແຕ່ວ່າບໍ່ມີເລີຍໂຕນີ້ ໂລ່ງເລີຍໂຕນີ້. ແບບວ່າ ແມ່ນ ແບບວ່າເຮັດງ່າຍ ແບບເທື່ອນີ້ນັ່ງຫຼິ້ນນັ່ງຊົມຢູ່ຂ້າງນອກນະ ນັ່ງຄອຍທາງເນາະ. ແຕ່ວ່າຫ້ອງນັ້ນຈະເປັນຫ້ອງໃຫຍ່ແດ່ ກວ້າງໄປພຸ້ນເລີຍໂຕນັ້ນພີ່ນ້ອງ. ປະຕູເຂົ້າປະມານໝ່ອງນີ້ ຫ້ອງດຽວເນາະ. ແມ່ນ ຫ້ອງຍາວເລີຍ ຫ້ອງດຽວ ປ່ອງດຽວ. ແມ່ນ ປ່ອງດຽວ ອັນນີ້ກະປ່ອງດຽວເນາະ. ອັນນີ້ຊິເປັນຫ້ອງຂອງນ້ອງລັງເພິ່ນ ອັນນີ້ຊິເປັນຫ້ອງຂອງແມ່ ແລ້ວກະເກັບເຂົ້າຂອງຂ້າງໃນນະ. ແຕ່ນີ້ປ່ອຍໂລ່ງ ຍ່າງບັນໄດຂຶ້ນມາກະແມ່ນໂລ່ງເລີຍ ນັ່ງຫຼິ້ນນັ່ງຫົວເນາະ. ແຕ່ວ່ານີ້ກະຂວັງຄືເກົ່າ ນັ້ນແຫຼະພີ່ນ້ອງເອີຍເນາະ. ຄວາມສູງຂອງດັ້ງນີ້ເທົ່າໃດພໍ່ຊ່າງ? ແມັດໜຶ່ງ. ແມັດໜຶ່ງເນາະ. ໂດຍ. ອໍ ຖ້າອັນເຮືອນນ້ອງລັງກະຊິຂະຫຍັບລົງໜ້ອຍໜຶ່ງກະໄດ້ ລົງ 80 ເນາະ. ປະມານ 80 ຫຼື 90 ກະໄດ້ ໃຫ້ມັນຕ່ຳກວ່ານີ້ປະມານ 10 ເຊັນນະ. ເພາະວ່າເຮືອນລາວມັນຢູ່ໂນນສູງ ໂອ້ ເວລາລົມມາຢ້ານ ລາວຢູ່ເຮືອນລາວມັນຢາກຢູ່ສູງແດ່ນະ ຢາກໃຫ້ມັນຊິມີບລົງອີກໜ້ອຍໜຶ່ງເນາະ. ເວລາລົມເວລາຫຍັງ ກະພໍດີ ເຮືອນຊ່ຳນີ້ກັນບໍ່? ແມ່ນ ຊ່ຳກັນ ຊ່ຳກັນ ເຮືອນແບບຊົງດຽວກັນເລີຍ ແຕ່ຕ່າງແຕ່ອັນນີ້ຊື່ໆ ຕ່າງແຕ່ເຮົາກັ້ນຫ້ອງເນາະ. ເອົາອອກ ແຕ່ວ່າອອກກະອອກຕົກຂ້າງຄືເກົ່າເນາະ. ແມ່ນ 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 ຄືເກົ່າ ແບບດຽວເບິດ ແຕ່ວ່າປ່ຽນແຕ່ຂັ້ນຫ້ອງຊື່ໆ. ປ່ອຍໂລ່ງໂຕນັ້ນ ເອົາຝາໂຕນັ້ນມາໃສ່ໂຕນີ້. ແລ້ວເຂົາເຮືອນນັ້ນເຂົາເຮັດຂຶ້ນທາງນີ້ ແບບເອົາຕົງນີ້ອອກ. ເອົາແບບເຈົ້າເຮັດນີ້ແຫຼະ ງາມລະ ຖືກຕ້ອງລະ ແບບຂອງເຈົ້າ ອັນແບບເຈົ້ານີ້ແຫຼະເນາະ. ອໍ ເພິ່ນຄຸຍຫຍັງກັນເດ້ທາງນັ້ນເນາະ. ໂອ້ ມັນທາສີຊ່ອຍເພິ່ນ. ເອົ້າ ແມ່ນບໍ່? ຢ່າມັນແຂງ. ແມ່ນ ເຂົາເອົາໄວ້ໃຫ້ເຈົ້າຢູ່ນີ້. ເບິ່ງ ເບິ່ງ ເບິ່ງເນາະ. ອໍ ເຂົາເອົາໄວ້ໃຫ້ຂ້ອຍຢູ່ບໍ່? ໂດຍ. ເນາະ ໂອ້ ຂາວຈົວະເຈຍະແທ້ນີ້ເນາະ. ຂັດໃໝ່ເດ້. ອໍ ລຶ ໃສ່ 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 ເບິ່ງກ່ອນເດີ. ໃສ ຄືບໍ່ເຫັນໃຜ? ໂອ້ຍ ມາຢູ່ພີ້ບໍ່? ໂອ້ ເພິ່ນທາສີເດ້ ສີໄມ້ສະແລັກເນາະ ເງົາງາມ. ຄົນທາສີກະເປັນຕົວະນີ້ພີ່ນ້ອງເນາະ ບໍ່ຕ້ອງຈ້າງຄົນແລ້ວນີ້ເນາະ ເຮັດເອງເລີຍ. ເນາະ ສົມກັບຄົນຢາກໄດ້ອີ່ຫຼີນີ້ພີ່ນ້ອງເອີຍເນາະ. ລົງມືເອງເຮັດເອງເນາະ ປຸບປັບປຸບປັບ. ໂອ້ ຂິວເດ້ພີ່ນ້ອງເອີຍເນາະ ບໍ່ຫາຜ້າປິດປາກມາແດ່ເນາະ ບໍ່ເປັນຫຍັງບໍ່? ຜູ້ລາງຄົນກະມັກເດ້ເນາະ ມີແຮງ ຜູ້ລາງຄົນວ່າ. ຂ້ອຍບໍ່ຂິວປານໃດ. ຮະ? ຂ້ອຍບໍ່ຂິວປານໃດ. ບໍ່ປານໃດບໍ່? ຂິວ ບໍ່ຂິວ ບໍ່ຂິວປານໃດ. ສະແດງວ່າເຈົ້າມັກກິ່ນນີ້ ຂິວ ມັນສຸນ. ອໍ ຍັງຫຼາຍຢູ່ບໍ່? ສີ. ກະພໍຢູ່ບໍ່ທາງນອກ? ບໍ່ສົ່ງແລ້ວເນາະ. ບໍ່ຮູ້ຄືກັນ. ເອົາ ນ້ອງເພິ່ນທາສົງທາສີໃບປະຕູ ພີ່ນ້ອງເອີຍ ມື້ນີ້ເນາະ ແລ້ວເດ້ມື້ນີ້ເນາະ. ໂດຍ. ມີແຕ່ຫາມື້ຂຶ້ນເຮືອນເດີບັດນີ້ເດີ. ມີແຕ່ຖ້າໃຫ້ຝົນຢຸດແລ້ວກໍຊິຂຶ້ນເລີຍ. ໂອ້ຍ ຖ້າໃຫ້ຝົນຢຸດພຸ້ນ. ຝົນຮອບນີ້ຈັກໜ້ອຍກໍເບິດ. ຮະ? ຝົນຮອບນີ້ຈັກໜ້ອຍກໍເບິດ. ໂອ້ຍ ບໍ່ເບິດງ່າຍເດ້ ເດືອນ 9 ພຸ້ນຊິເບິດ. ບໍ່ ເຂົາເຈົ້າບອກວ່າພາຍຸລູກນີ້ປະມານ 11 ມື້ ບໍ່? ມັນກໍມີພາຍຸລູກໃໝ່ມາອີກ. ກໍຢ້ານ. ວ່າຢ່າຫັ້ນ ລະວ່າເລື່ອງເອງຈັກໜ້ອຍກໍເບິດ ເບິດແລ້ວລະ ຕາຄືຊິມີແດດອອກຢູ່. ຢາກໃຫ້ມັນແດດມັນນາຍກ່ອນ ຈັ່ງຂຶ້ນບໍ່? ໂດຍ. ໂອ້ ຢ້ານຄົນຢຽບຂີ້ຕົມຂຶ້ນເຮືອນ. ກໍບໍ່ໄດ້ປານນັ້ນດອກ ກໍຢ້ານເຂົາເຈົ້າມາບໍ່ໄດ້. ໂອ້ ຄັນມີຂອງກິນແຊບກໍມາຄືເກົ່າແຫຼະ. ກໍຄົນຢູ່ບ້ານນີ້ກໍອາດຊິມາ ແຕ່ວ່າເຮົາຢາກເອີ້ນອີ່ຫຍັງກໍທາງເອີ້ນວ່າອີ່ຫຍັງ ທາງໝູ່ຄູ່ທາງໄກບໍ່? ບໍ່ແມ່ນ ແບບເປັນ ພີ່ນ້ອງ ເປັນພີ່ນ້ອງຂອງແມ່ເຮົາ ເປັນ ຢູ່ບ້ານອັນເກົ່າເຈົ້າພຸ້ນບໍ່? ແມ່ນ. ໂອ້ ຢ້ານເພິ່ນມາບໍ່ໄດ້ຕິ? ແມ່ນ ໂດຍ. ຄົນຢູ່ໃນບ້ານນີ້ເຂົາເຈົ້າມາໄດ້ຢູ່ແລ້ວ. ມາກໍບໍ່ໄດ້ໄກເດ້. ແຖມຝົນຕົກລິນຈັ່ງຊີ້ກໍ ຢູ່ຍາກເນາະ. ຢູ່ຍາກພ້ອມ ແລ້ວຄົນທາງນີ້ຫັ້ນເຂົາເຈົ້າກໍບໍ່ໄດ້ໄປໃສ ເຂົາເຈົ້າໄປຢູ່ແລ້ວ. ສຸດແລ້ວແຕ່ພີ່ນ້ອງເນາະ. ຖ້າບໍ່ຢາກນອນເຮືອນໄວກະ ຢາກນອນແລ້ວ ຢາກນອນເຮືອນງາມໄວກະຂຶ້ນຕອນໃດກະໄດ້ເນາະ ພີ່ນ້ອງເນາະ. ເອົານອນກ່ອນກະໄດ້ ບໍ່? ໂດຍ. ນອນກ່ອນກະໄດ້. ເພິ່ນເຮັດອັນນັ້ນຕົວນີ້ອີກເນາະ ເພາະວ່າເພິ່ນຢ້ານມັນອັນວ່າ ໄມ້ ຢ້ານມັນເອງເນາະ ເພິ່ນເລີຍຄຶງຕົວນີ້ອີກ ຈັບຕົວນີ້ອີກ. ງາມຢູ່ບໍ່ອາຈານ? ຮະ? ງາມຢູ່ບໍ່? ໝາຍເຖິງຫຍັງງາມ? ຄົນບໍ່ຄື ບໍ່ແມ່ນ ປະຕູ. ປະຕູ ນຶກວ່າເວົ້າຄົນນະ. ໂອ້ຍ ຄົນກໍງາມຢູ່ແລ້ວເວົ້າເນາະ. ງາມ ງາມ ງາມ. ແບບເຮືອນນະຄັກ ຄັກ ໄດ້ມາແຕ່ລະຈັກ. ຮະ? ແບບເຮືອນນີ້ ແບບເຮືອນນີ້ ເຮັດ ຄິດເອງບໍ່? ກະພາກັນຄິດເອງນີ້ແຫຼະ. ຄັກເດ້. ງາມເນາະ ເຮືອນຊົງນີ້ເນາະ. ຄັກ. ກະແລກໆເລີຍກະ ທາງບ່າວຈັນນີ້ແຫຼະພີ່ນ້ອງ ພາທີມງານເຮັດຊົງນີ້ແລ້ວລອງເບິ່ງ. ກໍໄດ້ແບບໄດ້ ໄດ້ເລື່ອງເຮັດ ຕ່າງກັນໄປກໍງາມຕ່າງກັນໄດ໋ ເນາະ. ເຮືອນຕະໂລະກະບ່າວຈັນອອກແບບອັນນັ້ນກະແບບປະຢັດນັ້ນນະ. ເຮືອນຕະໂລະຄັນບໍ່ມີໂຕກໍຊິໄຟລົງມາກໍບໍ່ຄັກ ມັນກໍລົງມາບໍ່ຄັກ. ງາມຕ່າງ ມັນແບບວ່າມັນເຂົ້າກັນເນາະ. ມັນເຂົ້າກັນ. ພີ່ນ້ອງເອີຍ ນັ້ນແຫຼະ ໄປເຮືອນກໍ ກໍໄດ້ບັດເຮັດທີ່ໄຟລົງມາ ຄືວ່າຄັກເອົາໄປ ແລກໆເລີຍກໍເຮັດເຮືອນຊົງໂມເດີນນີ້ພີ່ນ້ອງເອີຍເນາະ ກໍເປັນເຮືອນ ໂອ້ ເນາະ ຖ້າຜູ້ໃດຕິດຕາມຄລິບຂອງບ່າວຈັນຢູ່ແລກໆເລີຍນີ້ ບ່າວຈັນເອົາໄປເຮັດເຮືອນນ້ອງ ເຮືອນສາວຍາເນາະ ຢູ່ບ້ານສ້າງແກ້ວເມື່ອກ່ອນພີ່ນ້ອງ ແຕ່ວ່າເປັນເຮືອນດິນ ເປັນຫຼັງແລກເລີຍທີ່ວ່າຊົງໂມເດີນເຮົາມາເຮັດນະ. ຫຼັງຈາກນັ້ນກໍປະຍຸກມາເປັນເຮືອນໄມ້ເນາະ ປະກອບມາເປັນເຮືອນໄມ້ ແລ້ວກໍຕົບແຕ່ງຊິກແຊັກໄປ ແລ້ວກໍປະຍຸກປະຍຸກໄປເລື້ອຍໆ ພີ່ນ້ອງເນາະ. ແລ້ວກໍ ຊົງນີ້ທັງຄັກທັງແມ່ນ ແບບມັນມິດຊິດເບິດເນາະ. ແຕ່ວ່າກໍຈະເປືອງແດ່ແລ້ວ ເປືອງໄມ້ເປືອງເນາະ ອຸປະກອນແດ່ນະເນາະ. ເປືອງໄດ້ແດ່ ແຕ່ວ່າມັນຄັກນີ້ນະ ກໍງາມພີ່ນ້ອງ. ນັ້ນແຫຼະເນາະ ກໍຊິໄດ້ເຮັດອີກຫຼັງໜຶ່ງ ຢູ່ບ້ານອັນນັ້ນເດີ ບ້ານ 35 ບ້ານ 35 ອີກພີ່ນ້ອງເນາະ ບ້ານ 35 ອີກ ແຕ່ວ່າຊິແປງອີກແຫຼະ ບາດນີ້ຊິປະຍຸກເປັນແນວໃໝ່ອີກແຫຼະເນາະ. ຊິບໍ່ໄດ້ເອົາແບບນີ້ ແຕ່ວ່າຊິປ່ຽນໜ້ອຍໜຶ່ງ ຊິເປັນຂັ້ນມານີ້ ປ່ອຍໂລ່ງໂຕນັ້ນ ໂຕທາງເຂົ້ານີ້ບໍ່ມີ ໂລ່ງເລີຍ ແຕ່ວ່າອັດແຕ່ຫ້ອງມານີ້ ແຕ່ອັນນີ້ກໍຫ້ອງນີ້ຄືເກົ່າ ເຮັດເປັນເຂົ້າຫ້ອງນີ້ເປັນຫ້ອງໃຫຍ່ໂຕນີ້ ຍາວ ໂຕນີ້ບໍ່ມີບາດ. ແມ່ນຫຍັງ? ເນາະ ເອົາ ໂອເຄ ພີ່ນ້ອງເອີຍ ມາເບິ່ງແບບເບິ່ງແຜນ ປັບປຸງນິດໜ້ອຍເນາະ ເຫັນດີນຳ ບໍ່ເຫັນດີນຳກໍຈັ່ງວ່າກັນອີກເນາະ. ທາງບ່າວຈັນຂໍໂຕກ່ອນເດີ ບາດນີ້ພີ່ນ້ອງເນາະ ໄປທາງນັ້ນກ່ອນ ໄປຫານ້ອງລັງອີກກ່ອນ ພີ່ນ້ອງເອີຍເນາະ. ມີທີມງານເຮົາບາງຊ່ອງເດີພີ່ນ້ອງເດີ ເພິ່ນຊິມີການເຊີໄພຣສ໌ເນາະ ບອກສ່ຳນີ້ກໍພໍລະພີ່ນ້ອງເອີຍ. ຈັກຊິເຊີໄພຣສ໌ຫຍັງນ້ອງລັງເພິ່ນ ໃຫ້ຕິດຕາມແລ້ວກັນພີ່ນ້ອງເດີເນາະ. ລຸ້ນເບິ່ງວ່າຊິເປັນຊ່ອງໃດ. ມື້ນີ້ໄປແລ້ວພີ່ນ້ອງເອີຍ ສະບາຍດີ. ສະບາຍດີເດີ. ເນາະ ແລ້ວກະຂໍຂອບຄຸນ ຂອບຄຸນທາງ FC ແລະ ທາງຜູ້ໃຫຍ່ໃຈດີທີ່ເຂົ້າມາຮັບມາຊົມຄລິບນີ້ເດີ ແລ້ວຂໍໃຫ້ເດີນທາງປອດໄພຂອງເຈົ້າທອນ. ໂດຍເນາະ. ເອົາ ພີ່ນ້ອງເອີຍ ທາງບ່າວຈັນຂໍຕົວລາກ່ອນ ພ້ອມກັບສຽງຜົມປອກແປັກມື້ນີ້ພີ່ນ້ອງເອີຍເນາະ ປອກປອກແປັກ.